सो आज गोटे सुंदर ब्लॉग वीडियो को आपको स्वागत। तो फर्स्ट देखा कह मो चुट्टी हेयर कट कर देछि। छाड़ मत तो भल लगुनि बाकी समस्त कहते लंग हेयर तो भल देखा शॉर्ट हेयर तुमको एत भल लगुनि या किसी फाइन। आज वीडियो रे गोटे सुंदर जिनस हवा जाऊँगी कारण मुझे जाऊँगी गोटे अनाथ आश्रम को जो आज किसी गोटे मंदिर प्रतिष्ठा होची। तो मुझे परिवेश को केवे भी जाइनी कहीं जाइनी कौन हो जानी सेमती किसी बोधे आसनी ओकेजन से जाइनी किंतु जेहेतु आज मत से टाइम माने से अपॉर्चुनिटी मिलूँ कि जाकि सेठी थरे देखिया पाएंगे सेठिकार लोक मैंने कौन कर केमती समस्या रुहते मुझे विषय किसी भी जानी पूरा जीरो नॉलेज से विषय मोर। तो मुझे चाहिए कि आज जाकि सेठी थरे देखिया पाएंगे से आज दिनटा मोटे मोटे बहुत स्पेशल डे हम कारण मुझे भी से भाया जगह देखिए जाई ही नहीं आज मुझे फर्स्ट जी से जगह को बहुत एक्साइटेड अच्छी टाइम स्पेंड करने सुख दुख मुझे सामिल करने तो जीवा ये देखा अलरेडी हम तो रेडी सारूनी मो आंटी मो अंकल जाऊँ समस्त मिसिक जगह को आज किसी गोटे मंदिर प्रतिष्ठा अच्छे बहुत बड़ काली मंदिर से अच्छे मुझे मो आंटी और अंकल ठार एक्सप्लोर कली मतलब जी मत कहले कि से गोटे काली मंदिर अच्छी से प्रतिष्ठा हो किसी मंदिर प्रतिष्ठा हो तार मुझे शुणुची कि सीनेरी बहुत सुंदर सुंदर सीनेरी अच्छी तार जो परिवेश पूरा पूरा जंगल जंगल गछ भरा मुझे जानी ये वीडियोटा आपके ओवर लगुच कौन मुझे जानी मोर सतरे मुझे चाहूँगी कि जगह को थोड़ी जाइए तापर मो अंकल आंटी मिसिकी बाहर पड़लु से आम डेस्टिनेशन को जोटिक आम जबार अच्छी तार मु तो बहुत खुशी खुशी थी पूरा मस्ती करके जाऊँ गाड़ी सारा कथा आम से डेस्टिनेशन विषय कथा होलु सेठिकार अंकल आंटी आगु जाइए से मत कहते सेठी केमी कौन हुए से जो मैंने से चार्ज संभालुं तो एमती करी कथबार्ता भर रास्ताटा कटिगला तापर आम आसी पहुँचे से सुंदर जगह देखी पारे से मंदिरटा कि दूर बहुत सुंदर देखा एक तो बादल रे वर्षा वर्षार फिल और भर गोटे व्हाइट कलर मंदिरटा पूरा बड़टा बनाई बाकी मंदिर आंटी कहते कि से ऊपर पूरा त्रिशूलटा केवल लगे बंची सेटा आज तार नेक्स्ट डे कि गोटे लगे आम पहुँची गलु पहुँचिक आंटी और मु भोग भोग नहीं मंदिर बाहरिलु से वीडियो बनाऊली आंटी कहले भितर को चल ते आहरी सुंदर सुंदर जिनस मिल देखापी से आहरी मस्ती लगे ते मजा लगे जो जगह विषय मुझे कहूली देखते ये स्टार्टिंग रू पिला रेड कलर ड्रेस रे पिंधिकी बुलूँ से आश्रम यूनिफॉर्म पिला माने भी आप वीडियो देखिए समस्त से आश्रम पिला बहुत स्वेट पिला देखी पार्टी केते शांति से बसी मस्ती कर बहुत बहुत से सुंदर सुंदर शॉर्ट्स भी देती सहित बहुत मस्ती कर सब विषय भी देखिपर अंकल तो ये जाऊ जाऊ ही आरंभ करते सहित कथबार्ता खेला खेली मजा मस्ती कारण मो आगुरी से आगुरी टी आसी से जानी चिन्ही से भी मिसापी कम्फर्टेबल हो जाते ये आंटी जो आपण मैंने देखुं सी जड़े पुलिस इंस्पेक्टर तापर से काम छाड़ी सारिकी गोटे सुंदर आश्रम खोलते और सब पिला भरसा रखिंट ये कम बहुत कम लोक अच्छा जो मैंने संभाली पारती ये देखो यहीटा थी गोटे यूनिक शॉर्ट्स एमाने थिले भितर मारपिट हवा स्टार्ट करेंगे देखो जी बसी से अचानक से तार सर्कल स्टार्ट कला तभी भितर मुंड भी बढ़ाईगला तभी भितर मरामरी स्टार्ट हो बस टिके वेट गोटे तो मार सी अरे मार इस सॉरी यही शॉर्ट से मारिनी आम नेक्स्ट शॉर्ट देखा मरामरी या शॉर्टा बोधे भूल पकई जो आंटी को देखी पुलिस इंस्पेक्टर थे ये झी पूरा फैमिली से आश्रम टाक चलाउछन्ती वाओ केते स्वीट काम एबिका जदि सब लोक मैंने ये काम करते ना आम बाहर को पिला भिक मागिबार न देखते भिकम से रास्तार पैसा मागिबार भी न देखते सेठी को जो गेटा देखुं से घर बहुत बड़ बड़ घर अच्छे हेल्ले प्राइवेट एरिया जो मुझे वीडियो भी नहीं पार्ली तो ये देखते ये एंट्री स्पॉट रामकृष्ण बालाश्रम ये आश्रम ना थिला। अच्छा देखो यही फूलटा मत देखागला से तो बहुत सारा सुंदर सुंदर फूल गुड़ाक थिला किंतु यही फूलटा मुझे केबे देखी ही नथी समस्ते कहले प्रभु शिवंकर ए फूलटा किंतु ये फूलर ना मत कहीं भी कहले कारण क्या जना नाला जदि आपण मान भर क्या सुंदर सा फूल देखिले मुझे आगुरी के फूलटा देखी ना जो सुंदर स्टाइल है यदि ना जानते फूलर ताले मत निश्चय कमेंट कर कहे
ସେଇଠି ବସି ଭିତରେ ଗୋଟେ ସୁନ୍ଦର ପପି ମୁଁ ଦେଖିଲି ସେଇଠି। ସେ ତାର ମସ୍ତି କରୁଥିଲା, ତା ବାସ୍ ମୋତେ ଭଲ ଲାଗିଲା ବୋଲି ମୁଁ ତାର ବି ଗୋଟେ ସର୍ଟ ନେଇଗଲି। ବାସ୍ ଏବେ ଆସିଲା ସେଇ ସର୍ଟ ଯେଉଁଠିକି ସେ ପିଲାମାନେ ମାରପିଟ ହେଉଥିଲେ। ଏବେ ଦେଖନ୍ତୁ ଯେଉଁ ପିଲାଟି ସର୍କସ୍ କରିଥିଲା ସିଏ ତାର ମାରପିଟ ଚଲେଇଛି, ବାକି ଏମାନେ ସମସ୍ତେ ତା ସାଇଡ଼ରେ ବସିକି ତାକୁ ବୁଝି, ଇଏ ମୋତେ ଦେଖି ସାରିଲା ପରେ ଇଏ ତାକୁ କହୁଛି ତା ମାରପିଟ କରନି, କେହି ଜଣେ ଦେଖିବାକୁ ଆସିଛନ୍ତି। ଏବେ ସେମାନେ କିଏ ସବୁ ଜଣେ ଜଣେ କରିକି ସମସ୍ତେ ଉଠିକି ପଳେଇବେ। କିନ୍ତୁ ଏତିକି ଜାଣିଲି କି ଆଟଲିଷ୍ଟ ବାହାର ଲୋକଙ୍କୁ ସେମାନେ ସେତିକି ତାଙ୍କ ଯେ ଶିଖାଉଛନ୍ତି ସେତିକି ଶିଖେଇଛନ୍ତି ଯେ କେମିତି ବ୍ୟବହାର କରିବାର ଅଛି। ତାପରେ ସମସ୍ତେ ତ ମୁଁ କଥା ହେଲି, ମାନେ ହସିଲି, ହ୍ୟାଣ୍ଡସେକ୍ କଲି ସମସ୍ତଙ୍କ ସହିତ। ଫାର୍ଷ୍ଟ ସେ କରିନଥିଲା, ତାପରେ ଧୀରେ ଧୀରେ କରିକି ସେ ଯେତେବେଳେ କମ୍ଫର୍ଟେବଲ୍ ହେଲା ମୋ ସହିତ ସେତେବେଳେ ସେ ମୋ ସହିତ ହ୍ୟାଣ୍ଡସେକ୍ କଲା। ତାପରେ ମୁଁ ଜଣେ ଜଣଙ୍କୁ କରିକି ସମସ୍ତେ ହ୍ୟାଣ୍ଡସେକ୍ କଲେ। ଫାଇନ୍, ମୋତେ ବହୁତ ଖୁସି ଲାଗୁଥାଏ। ଏଇ ମୋମେଣ୍ଟଟା ମୋତେ ଲାଗିଲା ସବୁଠୁ ବେଷ୍ଟ ମୋମେଣ୍ଟ ହେବ। ଏଇ ଭିଡ଼ିଓଟା ମୋ ପାଇଁ ସବୁଠୁ ୟୁନିକ୍ ଭିଡ଼ିଓ ବି ହେଇପାରିବ। ଯେମିତି ମୁଁ କହିଥିଲି ଏରିଆଟା ପୁରା ଜଙ୍ଗଲ ବାକି ଜିନିଷ ଏରିଆଟା ସେମିତିଆ ନୁହଁ, ପୁରା ସୁନସାନ ଏରିଆ, ଗୋଟେ ପୁରା ବିଲ ଟାଇପ୍ର ଏରିଆ ଭିତରେ ଆଶ୍ରମଟା ବନା ହେଇଛି, ରାମକୃଷ୍ଣ କିଛି ଗୋଟେ, ହଁ ମୁଁ ସେଠି ଦେଖେଇବି। ବହୁତ ବଢ଼ିଆ ଲାଗୁଛି ପରିବେଶଟା ତାଙ୍କର। ଏଇଠି ଯେଉଁ ଦୁଇ ଜଣ ପିଲାମାନଙ୍କୁ ସମସ୍ତଙ୍କୁ ରଖିଛନ୍ତି, ସେ ମ୍ୟାମ୍ ଯିଏ ଅଛନ୍ତି ଯାହାକୁ ଆପଣମାନେ ଦେଖିଲେ, ସିଏ ଜଣେ ପୋଲିସ ଇନ୍ସପେକ୍ଟର। ତାପରେ ସେ ନିଜକୁ ନିଜ ଲାଇଫ୍ ଏଇମାନଙ୍କ ଭିତରେ ଦେଇଛନ୍ତି, ଗୋଟେ ଏତେ ବଡ଼ ପୁଣ୍ୟ କାମ ସେ କରିଛନ୍ତି, ତାଙ୍କୁ ସାଲ୍ୟୁଟ୍। ତାପରେ ବି ସେ ଗୋଟେ ଏଠି ମନ୍ଦିର ପ୍ରତିଷ୍ଠା କରିଛନ୍ତି, ସେଇ ମନ୍ଦିର ପ୍ରତିଷ୍ଠା ପାଇଁ ମୁଁ ଏଠିକି ଆସିଥିଲି। ଆକ୍ଚୁଆଲି ଗୋଟେ ଆମ ମୋଟିଭ୍ ଥିଲା, ଆମେ ଦେଖିବା ପାଇଁ ଆସିଥିଲେ ଏଠିକି। ସେଇ ତାରି ପୂଜା କାମ ଗୁଡ଼ା ଚାଲିଛି, ଆମେ ଏଠି ଖାଇ ପିଇକି ଯିବୁ। ବହୁତ ସାରା ମସ୍ତି କରୁଛନ୍ତି ପିଲାମାନଙ୍କ ସହିତ। ବାକି ଏବେ ଇଚ୍ଛା ହେଉଛି କି ନାଇଁ, ଆକ୍ଚୁଆଲି ଲାଇଫ୍ ଏମାନେ ଜିଉଛନ୍ତି। ସବୁବେଳେ ସବୁ ଜିନିଷ ଯେଉଁ ଖୋଜିଲେ ମିଳିଯିବ, ସବୁ ଜିନିଷକୁ ଆଡ଼ଜଷ୍ଟ କରି ଚଳିବା କାହାକୁ କହନ୍ତି। ଆକ୍ଚୁଆଲି ଲାଇଫ୍ଟା କେମିତି ଜିଆଯାଏ ଏମାନଙ୍କଠୁ ଶିଖିବା ଦରକାର। ବହୁତ କିଛି ଜିନିଷ ଏମାନଙ୍କ ପାଖରେ ଶିଖିବାର ଅଛି। କାଇଁ କିଛି ମୁଁ ଦେଖାଉଛି ଏରିଆ। ତାପରେ ଆମେ ଆଶ୍ରମ ଭିତରେ ବସିଥିଲୁ, ଯେହେତୁ ବର୍ଷା ଠୋପ୍ ଠୋପ୍ ଷ୍ଟାର୍ଟ ହେଇଯାଇଥିଲା। ତ ମୁଁ ଯେଉଁଠି ବସିଥିଲି ମୋ ମୁଣ୍ଡ ଉପରେ ଯେଉଁ ବି କାମ ହେଇଛି, ମୋର ନାଁ ଜାଣିନି ସରି, ସେଇଟା ଦେଖୁଥିଲି। ବହୁତ ସୁନ୍ଦର ଦେଖାଯାଉଥିଲା। ଏବେ ଦେଖନ୍ତୁ, ଏବେ ସମସ୍ତଙ୍କର ଗୋଟିଏ ୱେଟ୍ ଅଛି ସେପଟୁ, ଯେଉଁ ପୁରୁଣା ଯେଉଁ ଜାଗାରେ ମାଆଙ୍କୁ ପ୍ରତିଷ୍ଠା କରାଯାଇଥିଲା ସେଠୁ ସେମାନେ ମାଆ ଆସିବେ ନୂଆ ଜାଗାକୁ, ସେଇଟା ଏବେ ଆପଣମାନେ ଦେଖିବେ। ମାଆଙ୍କର ଆଗମନରେ ସେ ଯେଉଁ ଜାଗାଟା ପୁରା ଲାଇକ୍ ଗୋଟେ ଅଲଗା ସ୍ପିରିଚୁଆଲ୍ ଇଏରେ ଭରିଗଲା। ବହୁତ ଦେଖିଲା ବେଳକୁ କିନ୍ତୁ ଗୁଜବମ୍ସ ଆସିଯାଉଥାଏ କି ସେ ପଣ୍ଡିତ ମାନେ ବି କହୁଥିଲେ ଯେତିକି ୱେଟ୍ ଆକ୍ଚୁଆଲିରେ ସେ ମାନେ ମୂର୍ତ୍ତିଟି ନୁହଁ, ଏବେ ତା'ର ୱେଟ୍ ବଢ଼ିଯାଇଛି ବୋଲି, ଯାହା ମୁଁ ସେଇଠି ଶୁଣିଲି। ତ ଦେଖିପାରୁଥିବେ ମାଆଙ୍କୁ କଲର୍ ଫଲର୍ କରିକି ସେ ପୁରା ବହୁତ ସୁନ୍ଦର ସେ ସଜେଇଛନ୍ତି। ଆଉ ଏବେ ଗୋଟେ ଠାକୁର ଆସିଛନ୍ତି, ବାକି ଯେଉଁମାନେ ଯେଉଁ ଠାକୁରମାନଙ୍କୁ ସେଠି ସେମାନେ ପ୍ରତିଷ୍ଠା କରିଥିଲେ ସେ ସମସ୍ତଙ୍କୁ ଧୀରେ ଧୀରେ କରିକି ଆଣିବେ, ସେ ଜାଗାରେ ରହିବେ। ତ ସେ ଆଜି ଯେଉଁଠି ଏବେ ରଖାଯାଇଛି, ସେ ଯେଉଁ କରିକି ମଣ୍ଡପ ଭଳିଆ ଛୋଟଟେ, ସେଇଠି ସବୁ ଠାକୁରମାନଙ୍କୁ ରଖିବେ। ସମସ୍ତେ ନେକ୍ସଟ ଡେ ଉପମା ଖାଇଛ? ସେମାନେ ଠାକୁରଙ୍କ ଆଚ୍ଛା, ଘରକୁ ତୁ ଯିବେ। ଆଉ କିଛି ଖାଇନ? ତାପରେ କେତେବେଳେ ଡିସାଇଡ୍ ଖାଇଥିଲୁ ମୁଁ ଉପମା? ପଳେଇ ଆସିଥିଲି ପୁଣି ସେମାନଙ୍କ ସହିତ କଥାବାର୍ତ୍ତା ଏବେ ହେବା ପାଇଁ। ଏବେ ପୂଜା ଦେଖନ୍ତୁ ସଇଲେ କ'ଣ ଖାଇବ? କଥା ହେଉଛୁ। ଏବେ ପୂଜା ସଇଲେ ଖାଇବ ତ? ଇଏ ଖାଇଛୁ ଖାଇଛୁ ସମସ୍ତେ ହାତରେ ଖାଉଛ? ମତେ ଆସୁନି, ମତେ ହାତରେ ଖାଇ ଆସୁନି। ମନ୍ଦିରରେ ପ୍ରସାଦ ସେବନ କରିସାରିକି ଆମେ ବାହାରି ଆସିଥିଲୁ ପୁଣି ଘରକୁ। ଆସିବାକୁ ଇଚ୍ଛା ହେଉନଥିଲା, କିନ୍ତୁ ବର୍ଷା ଷ୍ଟାର୍ଟ ହେଇଯାଇଥିଲା, ଅଙ୍କଲଙ୍କର କିଛି କାମ ଥିଲା, ସେଥିପାଇଁ ଆମେ ଆହୁରି ଜଲ୍ଦି ପଳେଇ ଆସିଥିଲୁ। ନହେଲେ ସେଠି ଆହୁରି ମନ୍ଦିର କାମର ବହୁତ ସାରା ଜିନିଷ ବି ହେବାର ଥିଲା। ଫାଇନ୍, ଆଜିର ଭିଡ଼ିଓଟା ମୋ ପାଇଁ ତ ବହୁତ ଭଲ ଖୁସିରେ ଥିଲା। ଆପଣଙ୍କୁ ଏ ଭିଡ଼ିଓଟା ଦେଖି କେମିତି ଲାଗିଲା ମୋତେ ନିଶ୍ଚୟ କମେଣ୍ଟ କରିକି ଜଣାଇବେ। ଦେଖା ହେବ ନେକ୍ସଟ ବ୍ଲଗ୍ରେ। ବାଏ।